ହାଏ, ହ୍ୟାଲୋ, ନମସ୍କାର। ନମସ୍କାର। ନମସ୍କାର, ନମସ୍କାର। ପୁଣି ଥରେ ଆମ ଆଉ ଗୋଟେ ଭିଡ଼ିଓରେ ସ୍ୱାଗତ। ତ ଆମେ ପୁରା ଖେତ୍କେ ଆସିଛୁଁ ଏଟା, ଧାନ ଘାଟି, ଧାନ ଶୁଖେଇ ଆସିଛୁଁ ଏଟା। ତ ଆମର୍ ଛୋଟ ବବା ଗୋଟେ ଅଛନ୍ ଯେ, ବବା, ହାଏ ଟିକେ କରିଦିଅନ୍। ହାଏ ଗାଇସ୍। ହେଟା କିଛି ହାଏ। ଦେଖନ୍ତୁ, ଏଟା ଗାଡ଼ି ବନେଇଛେ ହେଟା, ଏକ୍ସିଲେଟର, ବ୍ରେକ୍। ଚାବି ମାରୁଛି। ଏଟା କେନ୍ଟା ବାବୁ ଏଟା? ହଁ? କେନ୍ଟା ଏଟା? ଧାନ କଟା ଗାଡ଼ି। ଓ, ଧାନ କଟା ଗାଡ଼ି କେଁ? ଦେଖ, ଏଇଠି ଆମେ ବି ଏଇଟା ବେଲେ ଏନ୍ତା ଖେଲୁଥିଲେ ଆଗଲି। ଖୁବ୍ ମଜା ଲାଗେ। P, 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 P. ଓ, ପି, ପି ବେଟା, ହରନ୍। ଓ, ହେଟା ଲାଇଟ୍ ଜଲବା, ହେଟା ଲାଇଟ୍। କେନ୍ତା ଆଇସି ଆଡ଼େ ବବା? ହେଟା କେନ୍ଟା? ଧାନ ନିସ୍କାବାଟା। ଓ, ହେଟା ଧାନ ନିସ୍କାବାଟା। ଇଟା ବୋଲା କିଲୁ, ବୋଲା କିଲୁ। ଓ, ଏଟା ବରା କିଲୁଟା। ହଁ। କେନ୍ଟା ଏଟା? ଇଟା ଟ୍ରାକ୍ଟର ଲଗେଟା ଟଲି ଲଗେଟା। ହେଟା କେନ୍ଟା ବବା ହେଟା? ଇଟା। ହେଟା? ହଏ। ଲାଇଟ୍। ଲାଇଟ୍ ଜଲବା? ଇଟା। ହଏ। ହଁ। ଇଟା ନାଇଁ ଜଲବା। ଇଟା କେନ୍ଟା? ଏ ଖୁଡ଼ି ତଲେ। ଏଟା ଦେଖନ୍ତୁ, ଏଟା ବୁଜୁ। ବୁଜୁ ବାବୁ ଟିକେ ପଚରାମା, ଏଟା କେଁ ଗାଡ଼ି ବନେଇ ଯେ ବବା, ତମେ ଏଟା କେଁ ଗାଡ଼ି ବନେଇଛ? ହେଁ? ତମରଟା ଧାନ କଟା ଗାଡ଼ି? ଦେଖ, ପୁରା ଡିଜାଇନ ମାନେ ସେମାନେ ବନେଇଛନ୍ ଏଟା, ସେମାନେ ଦୁଇ ପାଶେ ଖେଲୁଛନ୍। ତ ଏଟା କେନ୍ଟା ଏଟା? ଏଟା କେନ୍ଟା? ଏନ୍ତା କରବାଟା, ଯେନ୍ ଧାନ କାଟବା ହେନ୍ତା। ଓ, ଲାଜେଇ ଯାଉଛନ୍। ଦେଖୁନ୍, ଏଟା ଯେନ୍ଟା କି ଧାନ ଯେନ୍ ବାହାର ହେଇସି, ସେଟା ହେଲା ହେ ଦେ, ଦେଖ ଏଟା, ସେଟା ହେଲା ଧାନ ବାହାର ହଉଛେ ଏଟା ହେତିନେ। ତ, ଓ, ଦେଖୁନ୍, ଆଉ ଇଡ଼ି ଥିଲା ବେଲେ ଆମେ ବି ମସ୍ତ ଖେଲସୁଁ ଏନ୍ତା। ତ ଆପଣମାନେ ବି ଖେଲୁଥିବେ ଇଡ଼ିଟା ବେଲେ, ଆମେ ବି ଇଡ଼ିଟା ବେଲେ ବହୁତ ମସ୍ତ ଲାଗେ ଏନ୍ତା କରି ଖେଲବାର୍ ଆମେ ବି। ତ ସେମାନର୍ ଖେଲ୍କେ ଦେଖିଲେ ଆମକେ ବି ସୋର୍ ପଡ଼୍ସି ଇଡ଼ିଟା ବେଲର୍ ଖେଲ୍। ତ ଏଟା ଭରା ଗିଲୁ, ଏଟା ଭରା ଗିଲୁ ତ। ଠିକ୍ ଅଛେ। ତଖନ୍ ସେମାନେ ବି ଭରା ଗିଲୁ ବୋଲଛନ୍। ଆମେ ବି ଇଡ଼ିଟା ବେଲେ କାଣା କି ଇଡ଼ିଟା ବେଲେ ଭଲ୍ ଲାଗେ। ଆଉ ଗାଡ଼ି ମାନେ ବନାବାର୍, ମେଟ୍କେ ଗାଡ଼ି ବି ବନାବାର୍ ଆର୍ ଖେଲବାର୍। ତ ଏବେ ଆମର୍ ଧାନ ଶୁଆ ଶୁଇ ଚାଲିଛେ ଆର୍ ପୁରା ଟିକେ ବର୍ଷା ବି ହେବାର୍ ଚାନ୍ସ ଅଛେ, ବାଦଲିଆ ଟିକେ ଟିକେ କରିଛେ। ତ ଏବେ କାଣା କି ବାଦଲିଆ କରବା, ଫେର୍ ଆମେ ଧାନ ଶୁଖେଇ ଦେବା ବେଲେ ବର୍ଷା ଗୁଟେ ଦେଲା ବେଲେ ଆମକେ ଢାବବା ଲାଗି ଆର୍ ଖୁବ୍ ଅସୁବିଧା ହେଇଯିବା ଏବେ। ତ ଧାନକେ ଟିକେ ଖୋଲା ଖୋଲା ଟିକେ ଛାଡ଼ିଛୁଁ। ଦେଖୁନ୍, ଏଟା ଧାନ, ଆମର୍ ଧାନ ମାନେ ଏଟା ଅଛି, ଏଟା ଅଛି ଧାନ କୁପା ମାନେ ଅଛି। ଆର୍ ଏଟା ହେଲା ତମ ଧାନ କାଟିଥିଲା ନା? ହଁ, ଚାଲ, କେଲେ। ଏବେ ଆମ ଧାନ କଟାରି କାଟଲା, ଆଲୁ ଖାଇମା। ମାଛ୍ ଧରି ଯିମା ନା କେଁ? ଚାଲ, ଏବେ ମାଛ୍ ଧରି ଯିମା। ଆଉ ମାଛ୍ ଧରି ଯିମା, ଖାଇବା। ଚାଲ, ମାଛ୍ ଧରି ଯିମା ଏବେ। ଆଉ ଗୋଟେ ଅଛି ଆମର ଟାଙ୍ଗରୁ ବବା, ମୁଁ ବି ଟାଙ୍ଗରୁ ଅଛି। ଟାଙ୍ଗରୁ ବବାକୁ ଟିକେ ପଚରାଇବା, ତ ହାଲଚାଲ କେମିତି ଚାଲିଛି? ଚାଲ ରେ ଟାଙ୍ଗରୁ ବବା। ତ କି ବବା? କହ ବବା। ତ ବବା ଆଜି ମାଛ୍ ଧରବେ। ଚାଲ, ମୁଇଁ ତମକେ ଦେଖାବି, ଗରସି ମାନେ ଧରବେ। କିନ୍ତୁ ବୋଉଲୁ ଖାଇବ କି ବବା? ଦିଅ ବବା। କଟେଇ କାଟା ଯିବା ଥାବ। ଚାଲନ୍ତୁ, ଏବେ ମୁଇଁ ତମକେ ଦେଖାଉଛି, ପିଲାମାନେ, ଛୋଟ ଛୋଟ ପିଲାମାନେ ମାଛ ଧରୁଛନ୍ତି। ତ ଏଥିରେ ମାଛ ଧରୁଛନ୍ତି। ଦେଖନ୍ତୁ, ଛୋଟ ଛୋଟ ପିଲାମାନେ ମାଛ ଧରୁଛନ୍ତି ନ। ତ ହାଲୋ, ହାଲୋ ଟିକେ କରିଦିଅନ୍। ହଁ। ଆଉ ଆମ ସବୁ ଟାଙ୍ଗରୁ ବବା ସବୁ ଅଛନ୍ତି ସେ ଜାଗାରେ। ତ ଟାଙ୍ଗରୁ ବବାକୁ ଟିକେ ଆମେ ପଚରାଇ ଦେବା, କେମିତି କେମିତି ମାଛ ଧରୁଛନ୍ତି। ହେ ତ ଗୋଟେ ମାଛ ଦେଖ। ତ ଟାଙ୍ଗରୁ ବବା, ଟିକେ କହିଦିଅନ୍ତୁ। କେମିତି, ବହୁତ ମାଛ ଅଛି? ବହୁତ ମାଛ ଅଛି। ଆଉ ଏଥିରେ ମଶାରୀ ବି ଧରିଛନ୍ତି। ଆଉ ଆମ ଦୀପକ ବବା, ଦୀପକ ବବା ଉପରକେ ସହିଲେନି। ମାଛ ଅଛନ୍ତି। ଚିଙ୍ଗମ ଖାଇବା କିଆ କରି? ହଁ? ଚିଙ୍ଗମ। ହଁ, ଚିଙ୍ଗମ। ତ ଏଥିରେ ମାଛ ଧରିବା ପରେ ଓ ନାକ ବବା ଯୋଗୁ ଦୌଡ଼ୁଛନ୍ତି, ଦେଖନ୍ତୁ, ଦେଖନ୍ତୁ କଣ ଦୌଡ଼ୁଛନ୍ତି। ଧରଲ କିରେ ବେଟା ମାନେ। ଓ ଧାନ ଭିତରେ ପୁରା ରେଣ ବିଡ଼ି ଦେଲା ପୁରା। ଏ ଘୁଚୁ ରେ, ଘୁଚୁ ରେ, ଘୁଚୁ ରେ। ଏ କେ ମାଛ ଧରଲୁ ରେ? କଲା ଜିଆଁ ଧରଲା, କଲା ଜିଆଁ ଧରଲା ସେଇଟା। ଟାଙ୍ଗରୁ ବବା, ଟାଙ୍ଗରୁ ବବା। ହଁ। ମାଛ ଧରୁଛ? ହଁ। ଧରୁଛୁ। ଧରୁଛୁ କା? ହଁ? ମାଛ ଧରୁଛନ୍ତି ଇଣ୍ଡି ପିଲାମାନେ। ଆଉ ଆମେ ବି ଛୋଟ୍ ଥିଲା ବେଲେ ମାଛ୍ ଧରୁ ଏନ୍ତା। ଆମେ ମଶାରୀ ଆନିକରି କେନ୍ ଖାଲେ ନାଲେ ଧରବାର୍। ଖୁବ୍ ମଜା ଲାଗ୍ସି ଇଡ଼ିଟା ବେଲର୍। ହଁ। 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 ଦେଖ କାଣା ମଶା ମାଛ୍ ଘିରୁଛନ୍, ମାଛ୍ ଘିରୁଛନ୍, ଦେଖ ମାଛ୍ ଘିରୁଛନ୍। ଆସଲା କି ରେ? ଲାଗଲା, ଲାଗଲା। ଦେଖ, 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 ଦେଖ। ଇଏ ଦେଖ। ଏ ଦେଖନ୍ତୁ, ତିନିଟା ଗଡ଼ସି। ଏଟା କଲା ଦିଆଁ, ଆଉ ତିନିଟା ଗଡ଼ସି, ଆଉ ଏଟା ଗୋଟେ କେଁ ମାଛ ଏଟା? ବୁଜି। ବୁଜି କୁତରି। ଦେଖନ୍ତୁ, ଆର୍ ଗୋଟେ, ଇ ହି, ଏତେ ମାଛ ଅଛି ଏନ। ମାନୁ, ମାନୁ, ଏନେ ଦେଖ, ଏନେ ଦେଖ। ମାଛ ଟାଣୁଛୁ। ଦେଖ, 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 ଦେଖ। ପିଲାମାନେ, ମାଛ ଭଲସେ ଗିର, ଭଲସେ, ଭଲସେ। ଷ୍ଟାର୍ଟ। ପିଲାମାନେ ମାଛ ଧରୁଛନ୍। ଆମକେ ଲାଇକ୍ ଟେ କରିଦିଅ। ଓ ଟାଙ୍ଗରୁ ବାବା। ଓ ଟାଙ୍ଗରୁ ବାବା, ଆସୁନ୍ ଦେଖ। ହାଇ ନି ବୋଲା, ଲାଇକ୍ କର। ବାଘ। କାଣା ବାଘ? ତିଆର ବେଟ୍ ନୁ ବାଘ। କାଣା ବାବା? ଆଉ ଆମ ଭିଡ଼ିଓଟା ଟିକେ ଭଲ୍ ଲାଗିଥିବେ, ତେବେ ଟିକେ ଲାଇକ୍, ସେୟାର, କମେଣ୍ଟ କରିନେବେ। ତ ଆଜିର୍ ଲାଗି ଭିଡ଼ିଓ ଏତ୍କି। ତ ଆର୍ ନେକ୍ସଟ ଭିଡ଼ିଓଟା ଆମେ ଭଲ୍ କଣ୍ଟେଣ୍ଟ ଟିକେ ଆନମା। ଚାଲ, ଆଉ ଭିଡ଼ିଓ ଇନ ଅଫ୍ କର୍ମା। ବାଏ ବାଏ।